ຄ້າຂາຍບໍ່ເປັນ ເອົາຢາເສບຕິດ ຂາຍຢາເສບຕິດມາເປັນເງິນເດືອນ. ຕ່າງປະເທດເອົາເງິນໃຫ້ ໄປພັດທະນາຖະໜົນຫົນທາງ ມັນເອົາເຊືອກມາເຮັດເງິນເດືອນ. ຍາດແຍ່ງເງິນ ຍາດແຍ່ງການຊ່ວຍເຫຼືອຈາກຕ່າງປະເທດ. ພວກເຮົາມີຜົນງານອັນສະຫງ່າງາມ ຍາດແຍ່ງໄດ໋. 10,000 ເມັດຕໍ່ 1,000 ກີບ ເຈົ້າເບິ່ງດູ ລູກຫຼານເຮົາຊິບໍ່ເປັນບ້າແນວໃດ? ໂທດໃຜ? ແມ່ນໂທດພວກມັນເອງ ໂທດການຈັດປົກຄອງເອງ ໂທດລັດຖະບານໂຈນນີ້ເອງ. ນີ້ແຫຼະ ຄົນເຮົາຍັງບໍ່ຕາຍມີຫວັງ ທັດຕະລາ ຖ້າເມື່ອໃດຍັງບໍ່ຕາຍລະມີຫວັງເທົ່ານັ້ນ. ຂະໜາດຄົນວ່າຄືເບິດທາງແລ້ວ ເອົ້າ ສົມມຸດລອຍຂ້າມນ້ຳຂອງ ລອຍໄປໃກ້ຊິຮອດແລ້ວ ໂອ້ຍ ບໍ່ໄປລະ ຈົມລົງຕາຍ. ແຕ່ຄືລຸງນີ້ລອຍໄປນີ້ ຖ້າເມື່ອໃດກູຍັງມີລົມຫາຍໃຈ ຕ້ອງລອຍຕໍ່ໄປ ກໍເຖິງຝັ່ງ. ເຖິງຝັ່ງນ້ຳຂອງແລ້ວ ຮອດແລ້ວບໍ່? ຍັງ. ຕ້ອງອົດທົນເຖິງຝັ່ງປະເທດການາດາ. ຮອດປະເທດການາດາແລ້ວຢຸດບໍ່? ກິນເງິນແວວແຟບໍ່? ຂີ້ຄ້ານບໍ່? ບໍ່. ຕ້ອງຂະຫຍັນໝັ່ນພຽນ ຕ້ອງສູ້ ຕ້ອງຮຽນ ຕ້ອງອ່ານ ກາຍເປັນສຳເລັດ ກາຍເປັນຄວາມສຳເລັດ ພີ່ນ້ອງ. ຖ້າເມື່ອໃດເຮົາບໍ່ຍອມຈຳນົນນະ ຢູ່ບ່ອນນີ້. ດັ່ງນັ້ນ ພີ່ນ້ອງລູກຫຼານຄົນລາວໃນຕ່າງປະເທດ ແລະ ຢູ່ໃນລາວ ຟັງແລ້ວຕ້ອງເຂົ້າໃຈ ຕ້ອງມີຈຸດໝາຍປາຍທາງ ຕ້ອງມີ objective ເຫັນບໍ່? ຕ້ອງມີຈຸດຢືນ. ເປັນຄົນຢ່າຍອມແພ້ ເຫັນບໍ່? ເມື່ອໃດບໍ່ຍອມແພ້ກໍເປັນຄືລຸງນີ້ແຫຼະ ສຸດທ້າຍກໍສຳເລັດ. ມີຫຍັງ? ມີຢູ່ມີກິນ ມີຄອບຄົວ ມີຄວາມໝັ້ນຄົງ ມີເງິນເດືອນກິນຕະຫຼອດຊີວິດ ລູກຫຼານປະສົບຜົນສຳເລັດ ຈົບການສຶກສາທີ່ດີ ມີການງານທີ່ດີ ມີອະນາຄົດ. ຖ້າບ້ານເມືອງປ່ຽນແປງ ກໍກັບຄືນເມືອຊ່ວຍບ້ານຊ່ວຍເມືອງ. ເຫັນບໍ່? ຊິເມືອຢູ່ເມືອງລາວພຸ້ນ ເຮັດວຽກໃຫ້ການາດາກໍຍັງໄດ້ຢູ່. ຊິໄປຢູ່ໃສໃນໂລກນີ້ ເຮັດວຽກກໍຍັງໄດ້ຢູ່. ເຫັນບໍ່? ວ່າແຕ່ຕັ້ງຄອມພິວເຕີເຂົ້າໄປ ນັ່ງຢູ່ແຈໃດກໍເຮັດວຽກໃນໂລກນີ້ໄດ້ເບິດ. ອັນນີ້ເຂົາຮ້ອງວ່າທັນສະໄໝ. ຊ້ຳບໍ່ໜຳຍັງມີ AI ອີກຕື່ມເພີ່ມ ສ້າງ AI ຂຶ້ນມາອີກ. ລູກຫຼານລາວເຮົາເກັ່ງບໍ່? ສຸດເກັ່ງ ສຸດທັອບແມ່ນບໍ່? ຂອບໃຈນ້ອງຈັນທະວີເດີ ໃຫ້ໂຊກໃຫ້ລາບ ໃຫ້ລ່ຳໃຫ້ລວຍ ຢູ່ດີມີແຮງ ຕະຫຼອດປອດໄພ ອາຍຸໝັ້ນຂວັນຍືນ ຖືກຫວຍລວຍເບີ ສຸຂະພາບເຂັ້ມແຂງເດີນ້ອງເດີ. ຂອບໃຈຫຼາຍໆ ໃຫ້ກາແຟມາ. ອັນນີ້ຄົນເຮົາຕ້ອງຄິດ ມັນຕ້ອງຄິດໄກຄິດຍາວ ບໍ່ຫວັດຫວັ່ນ ບໍ່ຍຸຕິ. ໝູ່ຂ້າພະເຈົ້າຖາມ ອາຍຸ 70 ແລ້ວ ເປັນຫຍັງຄືບໍ່ຢຸດບໍ່ເຊົາວ່າຊັ້ນ? ຢຸດເຮັດຫຍັງ? ນ້ອງນຸ່ງເຂົາຍັງໃຫ້ກຳລັງໃຈຢູ່ ກາແຟກໍຍັງໄດ້ເຊົ້າໄດ້ແລງຢູ່ ເຫັນບໍ່? ເຂົາໃຫ້ກາແຟກິນ ເຂົາຂອບໃຈ ຊິຊ່ອຍລູກຊ່ອຍຫຼານໃນປະເທດ. ເຮົາເອງກໍຍັງຄິດວ່າມີຄຸນຄ່າຢູ່ ບໍ່ໄດ້ເປັນໄມ້ດອກລ້າໆ ແຕ່ໄມ້ດອກຍັງເຮັດຂີ້ກະບອງໄດ້ສະໄໝໂບລານ ຍັງເປັນແສງສະຫວ່າງໃຫ້ລູກໃຫ້ຫຼານໄດ້ ໄມ້ໂດກໄດ້ຫັ້ນນະ. ອັນນີ້ຄົນນະ ຊິມາຕາຍດີດອກຫວາ? ອາຍຸ 70 ກວ່າກໍຈິງ ຍັງມາເວົ້າຄວາມຈິງ ຍັງມາບອກລູກບອກຫຼານ ຍັງມາເຕືອນລູກເຕືອນຫຼານ ຍັງມາແນະນຳລູກຫຼານໄດ້ ດີກວ່າຊິນອນເຫັນແກ່ໂຕ. ຄັນໄດ້ເວົ້າ ຄັນໄດ້ວ່າ ໄດ້ອະທິບາຍຄວາມຈິງ ກຳລັງໃຈກໍມີ ສຸຂະພາບກໍດີ. ນີ້ ແມ່ນບໍ່ລະ? ຢູ່ເມືອງລາວເຮົາອາຍຸ 50-60 ເຖົ້າແລ້ວກໍບໍ່ເຮັດຫຍັງວ່າຊັ້ນ. ແຕ່ຂ້າພະເຈົ້ານີ້ 73 ແລ້ວເດ້ ຍັງມີກຳລັງໃຈດີຢູ່. ຂຶ້ນຊົກມວຍກັບບັກທອງລຸນຍັງຊິໄດ້ເສີຍນະ ເຫັນບໍ່ລະ? ຖ້າຕີ ຖ້າໄຟກັບບັກທອງລຸນນີ້ ໄຟ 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 ກີຕາທຳລາວເວົ້ານັ້ນ ຕ້ອງມີປະໂຫຍດ. ດີເບດຄວາມຄິດກັນໄດ້ບໍ່? ສະບາຍດີອັງຕວນ. ນີ້ ຄວາມຮູ້ທີ່ໄດ້ຮຽນມາກໍບໍ່ໃຫ້ມັນເສຍໄປລ້າໆ. ຮຽນຢູ່ເມືອງລາວ ມ.4 ມາຮູ້ຈັກເທັກໂນໂລຢີ ມາຮູ້ຈັກເຮັດນັ້ນເຮັດນີ້ຢູ່ໃນຕ່າງປະເທດ ເຮົາກໍບໍ່ໃຫ້ມັນເສຍເວລາ ທຸ່ມເທ ຫາອຸປະກອນເຄື່ອງໄມ້ເຄື່ອງມືມາ ເພື່ອສື່ສານກັບລູກກັບຫຼານເດ້. ອັນນີ້ຄືຄວາມເສຍສະຫຼະ, ອັນນີ້ຄືຄວາມເອົາໃຈໃສ່, ອັນນີ້ຄືຄວາມຈິງຈັງຈິງໃຈກັບລູກກັບຫຼານໃນປະເທດ. ຄົນຊົ່ວ ຜູ້ໃດຊົ່ວບອກມາ, ເຮົາຊິບອກໄປເບິດ. ບັກສອນໄຊ ບັກຄຳໄຕເປັນໃຜ? ເປັນແກ້ວ. ບັກໄກສອນເປັນໃສ? ເປັນແກ້ວ. ແລ້ວພວກເຈົ້າຍັງຈະຫຼົງວ່າໄປເອົາແກ້ວມາບູຊາ. ພວກເຈົ້າບໍ່ຢາກໄດ້ຄົນລາວຫວາ? ພວກເຈົ້າບໍ່ຮັກຄົນລາວດ້ວຍກັນຫວາ? ລາຊະວົງລາວກໍຍັງເຕັມບ້ານເຕັມເມືອງຢູ່, ຍັງຢູ່ຕ່າງປະເທດຢູ່. ພວກເຈົ້າບໍ່ອີ່ຕົນສົງສານເພິ່ນຫວາ? ຫຼືວ່າບໍ່ອີ່ສົງສານຊາດຫວາ? ເປັນຫຍັງບໍ່ສະໜັບສະໜູນໃຫ້ເພິ່ນໄດ້ກັບບ້ານກັບເມືອງ? ເປັນຫຍັງບໍ່ຮຽກຮ້ອງໃຫ້ເພິ່ນໄດ້ກັບບ້ານກັບເມືອງ? ຊິໃຫ້ເພິ່ນມາຢູ່ໃນຕ່າງປະເທດເຮັດຫຍັງ? ເພິ່ນກໍມີບ້ານມີເມືອງ, ເພິ່ນກໍມີຊາດມີຕະກຸນ. ເຈົ້າສຸລິວົງສະຫວ່າງຍັງເພີເວີຢູ່, ນ້ອງຊາຍກໍຍັງຢູ່. ເຊື້ອແຖວແນວດີເຮົາຍັງມີຢູ່, ເປັນຫຍັງບໍ່ເຮັດເອົາ? ຊິເຮັດໃຫ້ເພິ່ນຕ່ຳຄ້ອຍນ້ອຍໃຈເຮັດຫຍັງ? ລູກຫຼານໃນປະເທດຕ້ອງການເພິ່ນ. ເຫັນບໍ່? ກໍຄືພວກເຈົ້າເວົ້າແລ້ວວ່າ ເນປານເຂົາຍັງໄປເຊີນເອົາມາ. ບໍ່ປິດ, ລຸງບໍ່ປິດ. ຢ່າງຊິໄປພັກໄປຜ່ອນໄປທ່ຽວກໍຊິປິດແຕ່ສອດເທົ່ານັ້ນແຫຼະ, ແຕ່ກໍຈະສື່ສານອອກມາຢູ່. ກໍຂໍໄປທ່ຽວແດ່ລະຈັກໜ້ອຍເນາະ. ພັກຜ່ອນແດ່ເດ້. ພັກຜ່ອນກໍຊິນອນບໍ່ດັບດອກ, ຄຶດຮອດລາຍການຢູ່ນັ້ນແຫຼະ, ຊິມາເວົ້າກັບລູກກັບຫຼານຢູ່ນັ້ນແຫຼະ. ແຕ່ວ່າປີໜຶ່ງກໍພັກຜ່ອນເທື່ອໜຶ່ງ 7 ວັນກໍຊິບໍ່ໄດ້ບໍ? ນັ້ນແຫຼະ ມັນຈັດການກັນເອງແຫຼະ, ເປີດເຜີຍຄວາມຊົ່ວອອກມາໃຫ້ໂລກເຫັນ, ແບອອກມາໃຫ້ລູກຫຼານເຫັນ. ອັນນີ້ແຫຼະໄຊຊະນະຂອງພວກເຮົານັ້ນ, ປະໂຫຍດຂອງພວກເຮົານັ້ນ ຄືເປີດເຜີຍຄວາມຈິງ. ຖ້າປັດຈຸບັນນີ້ທຽບຈຳນວນນັກໂທດຄະດີການເມືອງ ນະວັນນີ້ ພະມ້າ, ໄທ, ຂະເໝນ, ມາເລເຊຍ ແລະ ລາວ, ລາວນ້ອຍທີ່ສຸດ ເທົ່າກັບວ່າແຮງກົດດັນຄົນມີອຳນາດຂອງລາວໄມ່ມີຜົນກັບເຂົາມີນ້ອຍມາກ. ມັນໄມ່ໃຊ່ຢ່າງນັ້ນນະ. ນັກໂທດຂອງລາວປັດຈຸບັນນີ້ເຕັມບ້ານເຕັມເມືອງ, ອັນນັ້ນແຫຼະນັກໂທດ. ມັນເປັນໂທດອີກແບບໜຶ່ງ, ເຂົາໃສ່ໂທດອີກແບບໜຶ່ງ, ເຂົາທຳລາຍອີກແບບໜຶ່ງ. ແຕ່ເຮົາໄປຮັບ, ເຮົາໄປຍອມຮັບວ່າເປັນຄວາມຖືກຕ້ອງ. ເຂົາປ່ອຍ, ເຂົາເບື່ອເມົາເຮົາ, ເຂົາໃຫ້ລູກຫຼານເຮົາຕ້ອງເປັນເປ້ຍເປັນຫງ່ອຍໄປ. ນີ້ກໍເປັນການລົງໂທດ, ເປັນການກະທຳທີ່ໄຮ້ຄວາມຄິດ, ເປັນການກະທຳທີ່ໄຮ້ຄຸນນະທຳ. ເຫັນບໍ່? ປ່ອຍໃຫ້ລູກຫຼານລາວຕ້ອງເປັນແບບນັ້ນ. ເຂົາລົງໂທດເໝືອນກັນນັ້ນກໍໄດ້, ເພາະວ່າເຂົາບໍ່ໄດ້ຕ້ອງການຄົນລາວ. ເມື່ອໜຶ່ງເຂົາກໍຈະເອົາແກວເຂົ້າມາ, ເມື່ອໜຶ່ງເຂົາຈະເອົາເຈັກເຂົ້າມາ ທົດແທນພົນລະເມືອງຂອງລາວ. ແຕ່ລາວນະໄມ່ຮູ້ຈັກເສີຍໆ, ການທຳລາຍມັນຫຼາຍແບບເດ້. ໄມ່ໃຫ້ມີອຳນາດ, ໄມ່ໃຫ້ມີການສຶກສາ. ເຫັນບໍ່ລູກຫຼານ? ບໍ່ໄດ້ປິດເລີຍດອກ, ທັງປິດນະບໍ່ປິດເລີຍດອກ, ເພາະວ່າສື່ສານເຖິງລູກຫຼານໄດ້ຢູ່. ເປັນວິທີການສື່ສານ. ຜູ້ໃດເປັນຕິກຕັອກ ກໍອັດເອົາຕອນສຳຄັນແລ້ວໄປລົງຕິກຕັອກ ແລ້ວກໍແນະນຳໃຫ້ເຂົາເຂົ້າມາ. ນີ້ ມັນກໍຈະຫຼາຍຂຶ້ນ. ລຸງລາງເທື່ອກໍຍັງຄຶດຢູ່ໃນໃຈເດ້, ໂອ້ຍ ຖ້າມັນເກີດເປັນໄທນັ້ນ, ສ່ຳລຸງເວົ້ານີ້ ຄົນນະເປັນໝື່ນເປັນແສນມາຟັງກໍໄດ້, ຈະເວົ້າແບບໄທເດ້. ແຕ່ເວົ້າກັບລາວນີ້ໄດ້ເທົ່ານີ້ແຫຼະ. ເວົ້າເທົ່າໃດກໍປານເປົ່າປີໃສ່ຫູຄວາຍ. ຂໍໂທດນຳລູກນຳຫຼານທຸກຄົນ. ຄົນທີ່ບໍ່ເຂົ້າໃຈຫຍັງກໍເປັນແບບນັ້ນ. ປະເທດໄທນີ້ເຂົາເວົ້າກັນນະ, ເລົ່າຂ່າວຊື່ໆນະ, ມານັ່ງເລົ່າຂ່າວ ຂຽນແລະອ່ານຕາມນັ້ນນະ, ວິຈານຂ່າວຊື່ໆ ກໍມີຄົນເບິ່ງເປັນໝື່ນເປັນແສນ, ມີຄົນຕິດຕາມ. ມີການຄ້າໄປພ້ອມ, ມີຂາຍເສື້ອຂາຍຜ້າຂາຍແພໄປພ້ອມເດ້. ມີການໃຫ້, ເຂົາເລົ່າຂ່າວຊື່ໆ, ໄປເອົາຂ່າວຕ່າງປະເທດແລ້ວກໍມາເລົ່າໄປຕາມນັ້ນ. ເຂົາກໍຍັງພາກັນເບິ່ງເປັນເບິດບ້ານເບິດເມືອງ. ເຫັນບໍ່ລະ? ໄປເບິ່ງແມ້. ແຕ່ຄົນລາວເຮົານີ້ບໍ ທ່ານບຸນສະໜິດວ່າ Le seul bon chemin est celui-ci, celui qui peut être parcouru. ແມ່ນແລ້ວ. ຖ້າຄົນລາວເຮົາຕື່ນນີ້ນະ ທຸກຄົນກໍມີກຳລັງໃຈ. ດຽວນີ້ກໍມີບໍ່ກຳລັງໃຈ? ມີ. ຢ່າງໜ້ອຍກະໄປເບິ່ງໃນຕິກຕັອກ ຫຼານຊາຍວັນຕິງທູໂນເອົາລົງຕິກຕັອກ ໄປເບິ່ງ ມື້ດຽວຄົນເບິ່ງ 200,000 200,000 300,000 ແສນກວ່າ ເອົາລົງຕິກຕັອກໄດ໋. ລຸງກໍມາຕັ້ງຄຳຖາມວ່າ ເປັນຫຍັງຄົນຢາກໄປຕິກຕັອກ? ເພາະເດັກນ້ອຍເຂົາຫຼິ້ນແຕ່ຕິກຕັອກ ເຂົາບໍ່ຮູ້ແນວອື່ນ. ພວກເດັກນ້ອຍໄປຟັງ ແລ້ວມີຫຼານຢູ່ໃນບ້ານນອກເຂົາມາເລົ່າສູ່ຟັງ ລຸງເອີຍ ວ່າຊັ້ນ ອັນລຸງດ່າໃນຕິກຕັອກຫັ້ນນາ ຫຼານເດ້ ຫຼານເມືອງລາວ ບໍ່ເຄີຍເຫັນໜ້າເຂົາດອກ. ລຸງດ່າໃນຕິກຕັອກຫັ້ນນາ ແມ່ນລຸງໄດ໋ນັ້ນ ເວົ້າຢູ່ໃນຕິກຕັອກຫັ້ນ ລຸງເອີຍ. ເຂົາເວົ້າກັນເບິດບ້ານເບິດເມືອງ ແມ່ນຄວາມລາວ ເຂົາວ່າ. ຄົນເບິ່ງເປັນແສນເປັນ 200,000 ຄົນລາວໄດ໋ເບິ່ງຕິກຕັອກນັ້ນ. ລຸງດັງແລ້ວໃນຕິກຕັອກວ່າຊັ້ນ. ຄັນດັງໃນຕິກຕັອກກໍມາຢູທູບແດ່ ເພາະຢູທູບນີ້ເປັນບ່ອນໄລຟ໌ສົດເດ້. ໜຶ່ງ ໄລຟ໌ສົດ, ສອງມາ ມັນກໍໄດ້ຄ່າກາແຟຂອງລຸງນຳ, ລຸງກໍມີກຳລັງໃຈ. ຢ່າງໜ້ອຍກໍໃຊ້ຄ່າໄຟຟ້າ ໃຊ້ຄ່າອິນເຕີເນັດໃຫ້ລຸງເດ້ ລູກຫຼານເອີຍ. ຊິໃຫ້ລຸງເຮັດຟຣີມັນກໍເບິດຕິບໍເນາະ. ກໍຄືຈັ່ງຊີ້ແຫຼ້ວ ດົນໆກໍໃຫ້ກາແຟມາ ຄືນ້ອງຈັນທະວີບໍ ນ້ອງອັນນັ້ນນະ ອາມິໂກະນີ້ແຫຼ້ວ ເຂົາເຈົ້າໃຫ້ມາຫັ້ນນະ. ກໍມີຫຼາຍຄົນຢູ່ໃຫ້ມາ ບໍ່ແມ່ນແຕ່ເທົ່ານັ້ນດອກເນາະ. ກໍເປັນກຳລັງໃຈ ເປັນກຳລັງໃຈເດ້. ມັນກໍເຮັດວຽກ ເຮັດວຽກຊາດນະ. ຖ້າມີລົດບໍ່ມີນ້ຳມັນ ມັນກໍໄປບໍ່ໄດ້. ຖ້າມີເຄື່ອງມື ບໍ່ມີການໃຊ້ຈ່າຍ ມັນໄປບໍ່ໄດ້ເດ້. ອິນເຕີເນັດ ຖ້າອິນເຕີເນັດເຈົ້າອ່ອນ ເຈົ້າກໍກະຈາຍບໍ່ໄດ້ເດ້ ຖ່າຍທອດບໍ່ໄດ້ເດ້. ມັນກໍຕິດຂັດເດ້. ເຫັນວ່າມັນແຈ້ງແບບນີ້ນະນະ ລາຍການທີ່ມັນແຈ້ງແບບນີ້ ມັນບໍ່ຕັດຂາດຫັ້ນນະ. ອິນເຕີເນັດຕ້ອງຈ່າຍເດືອນໜຶ່ງ 200 ກວ່າຫຼຽນນະ. ເຫັນບໍ່ລະ? ເຂົາດ່າກໍບໍ່ເປັນຫຍັງ ໃຫ້ຄົນມັນດ່າມາວິພາກວິຈານນະດີ ມັນຈັ່ງຊິໄດ້ຮູ້ຈັກຄວາມຈິງ. ເຮົາບໍ່ແມ່ນເຂົາດ່າແລ້ວເຮົາຊິເຈັບ ບໍ່. ໃຫ້ເຂົາດ່າໄປໂລດ ເຂົາຊິຕາບອດຫູໜວກໄປດອກ. ຫຼານບໍ່ຄ່ອຍເບິ່ງຕິກຕັອກ ມີແຕ່ດຣາມາສະລັນສຳລານຊື່ໆ. ແມ່ນ ແຕ່ມັນກໍເປັນບ່ອນສື່ສານ ບ່ອນໃດເອົາລົງໄດ້ ມັນສັ້ນໆ ມັນບໍ່ຈົບເລື່ອງ. ເພາະຕິກຕັອກມັນເອົາລົງສັ້ນໆເດ້ ຄລິບສັ້ນໆ ຊອດຫັ້ນນະ ເຫັນບໍ່? ກໍຍັງດີ ແຕ່ຈະໄດ້ຮູ້ເລື່ອງໃນແທ້ໆ ໄດ້ຮູ້ຈັກການຕໍ່ສູ້ ໄດ້ຮູ້ຈັກການເມືອງ ໄດ້ຮູ້ຈັກການປົກຄອງແທ້ ຕ້ອງເຂົ້າມາຢູທູບພີ້ ຂຽນລົງມາ ຄິດຫຍັງລຸງກໍອ່ານໄດ້ ໃສ່ຊື່ປອມເຂົ້າມາກໍໄດ້ ບໍ່ໄດ້ເປັນຫຍັງ ປອມຊື່ເຂົ້າມາກໍໄດ້ ເຫັນບໍ່ລະ? ບໍ່ໄດ້ເປັນຫຍັງ. ຢາກຂຽນຕໍ່ວ່າຕໍ່ຂານກໍໄດ້ ຖ້າບໍ່ຮຸນແຮງອີ່ຫຼີ ລຸງກໍບໍ່ແບນເດີ. ດ່າກໍບໍ່ເປັນຫຍັງ ສຳລັບລຸງແຫຼະ ຖືວ່າຄິດຕ່າງກໍບໍ່ເປັນຫຍັງ. ມື້ໜຶ່ງສັກວັນເຂົາເຂົ້າໃຈ ແຕ່ກີ້ກໍບໍ່ເຂົ້າໃຈ. ຫຼາຍຄົນໃນນີ້ ນັ່ງໃນນີ້ບໍ່ເຂົ້າໃຈ. ແຕ່ດຽວນີ້ຄວາມຈິງມັນປາກົດແລ້ວ ຫຼາຍຄົນເຂົ້າໃຈແລ້ວດຽວນີ້ ແມ່ນບໍ່? Seuls tous les peuples sont unis et aiment. Les autres pays ne nous aiment pas. ແມ່ນບໍ່? ບໍ່ເປັນຫຍັງທ່ານບຸນສະໜິດ. ໂລກນີ້ຜູ້ໃດກໍມັກຄວາມຍຸຕິທຳ ເຖິງເຂົາຈະບໍ່ມັກເຮົາ ແຕ່ເຮົາກໍສື່ສານໃຫ້ມັນໄດ້ດີ. L'information, la communication ອັນນີ້ແມ່ນດີທີ່ສຸດ. ເຫັນບໍ່ ເຊເລັນສກີ ຍ້ອນຫຍັງ? ຍ້ອນການ